ສະບາຍດີໂຮທຸກຄົນ, ຄລິບວິດີໂອນີ້ ມື້ນີ້ເອมี่ກັບພໍ່ໃຫຍ່ເຮົາສອງຄົນກຳລັງຊິພາກັນອອກເດີນທາງຈາກປະເທດອັງກິດໄປປະເທດລັກຊຳເບີກ. ເປັນປະເທດທີ່ນ້ອຍໆ ແຕ່ວ່າເປັນປະເທດທີ່ລວຍທີ່ສຸດເນາະ. ອັນນີ້ເທົ່າທີ່ເອมี่ຫາຂໍ້ມູນມາຢູ່ໃນອິນເຕີເນັດທຸກຄົນ, ເອมี่ກໍເຫັນຫຼາຍໆຄົນກໍໄປທ່ຽວເນາະ. ມື້ນີ້ກໍຄ່ອນຂ້າງວ່າກໍຕື່ນເຕັ້ນເດ້ທຸກຄົນ, ມາເບິ່ງກັນວ່າມັນຊິເປັນຈັ່ງໃດທຸກຄົນ. ມື້ນີ້ເຮົາກໍພາກັນອອກເດີນທາງຕັ້ງແຕ່ເຊົ້າເລີຍ, ຕື່ນຕັ້ງແຕ່ 4 ໂມງເຊົ້າ ຫຼືວ່າຕີ 4 ເນາະ. ມື້ນີ້ເຮົາກໍພາກັນກັບທາງເກົ່າທຸກຄົນ, ກໍເອົາລົດຂຶ້ນລົດໄຟ ແລ້ວກໍລອດໃຕ້ທ້ອງອຸໂມງທະເລ ຂ້າມໄປປະເທດຝຣັ່ງເສດຫັ້ນນະທຸກຄົນ. ອັນນີ້ກໍຊິເປັນສະຖານີລົດໄຟເນາະ, ເຮົາກໍຜ່ານໂຕ ຕມ ປະເທດອັງກິດ ແລ້ວກໍປະເທດຝຣັ່ງເສດ. ແຕ່ວ່າລາຍລະອຽດອີ່ຫຍັງຕ່າງໆ ເອมี่ກໍບໍ່ໄດ້ຖ່າຍຄລິບຖ່າຍວິດີໂອດອກ, ເພາະວ່າເອมี่ກໍເຮັດມາກໍຫຼາຍຄລິບແລ້ວທຸກຄົນ. ອັນນີ້ກໍຊິຢູ່ໃນອັນລົດໄຟແລ້ວເນາະທຸກຄົນ. ຂ້າມຈາກປະເທດອັງກິດໄປປະເທດຝຣັ່ງເສດ ໃຊ້ເວລາກໍປະມານ 45 ນາທີ ທີ່ຢູ່ເທິງລົດໄຟແບບນີ້ນະ. ເອมี่ກໍນອນໄປສຸດທາງ ຂ້ອຍກໍໄດ້ ພໍດີວ່າມື້ເຊົ້ານີ້ກໍຕື່ນແຕ່ເຊົ້າເນາະທຸກຄົນ. ອັນນີ້ກໍເຂົ້າມາໃນເຂດຂອງປະເທດຝຣັ່ງເສດແລ້ວທຸກຄົນ. ອີກຟາກໜຶ່ງຫັ້ນນະ ລົດນະຕິດແທ້ຕິດວ່າທຸກຄົນ, ເກີດອຸບັດຕິເຫດຍາວໆອີ່ຫຼີເດ້ທຸກຄົນ. ນີ້ລະສາເຫດທຸກຄັ້ງທີ່ເອมี่ເດີນທາງນະ ຂ້ອຍນະຊິບໍ່ຂາດອາຫານການຢູ່ການກິນ ຫຼືວ່ານ້ຳເລີຍຫັ້ນນະທຸກຄົນ. ຕິດອີ່ຫຼີບັກຍາວໆທຸກຄົນ. ແລ້ວອາກາດມື້ນີ້ກໍເປັນອາກາດທີ່ແບບວ່າຮ້ອນໆຈ້າ. ແຕ່ວ່າເອมี่ກໍຫາຍຫ່ວງເລີຍທຸກຄົນ, ຂ້ອຍມີອາຫານການຢູ່ການກິນຕະຫຼອດຫັ້ນນະທຸກຄົນ. ຢາກກິນຂ້ອຍກໍບອກພໍ່ໃຫຍ່ຈອດນະ, ຮ້ອນຫຼາຍກໍເລີຍອັນຊື້ໄອຕິມມາກິນຂ້ອຍກໍໄດ້ທຸກຄົນ. ນັ້ນລະ ຂັບລົດມາ ຕອນນີ້ເຮົາກໍພາກັນເຂົ້າເຂດ ມາຮອດປະເທດລັກຊຳເບີກແລ້ວທຸກຄົນ. ອັນນີ້ກະແມ່ນລະເດ້ນີ້ນະທຸກຄົນ, ກຳລັງຊິພາກັນຂັບລົດແບບວ່າໄປຫາໂຮງແຮມທຸກຄົນ. ເມືອງນີ້ກະຊິເປັນແບບວ່າເມືອງເກົ່າ ແລ້ວກະເມືອງໃໝ່ເນາະ, ແຕ່ວ່າເຮົາຊິພາກັນແບບວ່າໄປຢູ່ໃນໂຊນແບບວ່າເມືອງເກົ່າຫັ້ນນະທຸກຄົນ. ຕອນນີ້ກະເບິ່ງວິວເບິ່ງບັນຍາກາດລອບໆໄປກ່ອນເດີທຸກຄົນ. ແຕ່ວ່າເອมี่ກະຂໍໂທດຂໍອະໄພເນາະ, ແວ່ນກະຈົກຂອງພໍ່ໃຫຍ່ນະກະເປື້ອນ ເປື້ອນທຸກຄົນ. ເຮົາຂັບລົດອອກມາຕອນເຊົ້າໆຫັ້ນນະ, ພວກແມງອີ່ຫຍັງມັນຫຼາຍເນາະ. ພໍ່ໃຫຍ່ລາວກໍສີດນ້ຳລ້າງໃຫ້ເອมี่ຢູ່, ແຕ່ວ່າມັນກະບໍ່ຄ່ອຍສະອາດປານໃດຫັ້ນນະທຸກຄົນ. ບໍ່ເປັນຫຍັງເນາະ, ເບິ່ງຄ່າວໆໄປກ່ອນທຸກຄົນ. ເອมี่ກະເອົາວິວເອົາບັນຍາກາດມາຝາກທຸກຄົນ. ບັນຍາກາດກະຊິເບິ່ງອອກເກົ່າໆແບບນີ້ແຫຼະທຸກຄົນ. ເອมี่ກໍຄ່ອນຂ້າງວ່າຕື່ນເຕັ້ນເດ້ຕອນນີ້ກໍໄດ້. ນັ້ນລະ ຂັບລົດຫາໂຮງແຮມມື້ນີ້ກະຫຼົງທາງ, ເອมี่ກັບພໍ່ໃຫຍ່ກໍໄດ້ທຸກຄົນ. ມັນກະຄ່ອນຂ້າງວ່າກະຊັບຊ້ອນຫັ້ນນະ, ຄືຢູ່ໃນໂຕເມືອງເນາະ ເຮົາກໍບໍ່ສາມາດທີ່ຊິຂັບລົດເຂົ້າໄປໄດ້ຫັ້ນນະ, ແຕ່ວ່າເຮົາກໍສະພັດພັກໂຮງແຮມນະ ຢູ່ໃນໂຕໃຈກາງເມືອງອີ່ຫຼີທຸກຄົນ, ຈົນວ່າບໍ່ຮູ້ທາງໄປຫັ້ນນະ. ພໍ່ໃຫຍ່ກໍຂັບລົດວົນໄປວົນມາຫັ້ນນະ, ກໍເລີຍໂທຖາມອັນພວກໂຮງແຮມເນາະ, ເພິ່ນກໍເລີຍວ່າເອົາລົດເຂົ້າມາໄດ້ຢູ່ ແຕ່ວ່າກໍຈອດແປັບໜຶ່ງ ແລ້ວເຮົາກໍໄປຫາບ່ອນຈອດລົດຫັ້ນນະ. ພໍ່ໃຫຍ່ກໍໄປຫາບ່ອນຈອດລົດ, ສ່ວນໂຕເອมี่ກໍເຊັກອິນເຂົ້າມາໃນຫ້ອງຄົນດຽວເນາະ. ອັນນີ້ກະເປັນຫ້ອງທີ່ເຮົາພັກພາຍໃນຄືນນີ້ເນາະທຸກຄົນ. ຄລິບວິດີໂອມື້ນີ້ເອมี่ກະຝາກໄວ້ກ່ອນເນາະ, ດຽວຈັ່ງໃດຊິພາໄປຫາຍ່າງເລາະຫຼິ້ນເນາະທຸກຄົນ ວ່າບັນຍາກາດມັນຊິເປັນຈັ່ງໃດເນາະ. ຄລິບວິດີໂອມື້ນີ້ກະຝາກໄວ້ສ່ຳນີ້ກ່ອນເດີ, ດຽວມາພໍ້ກັນຄລິບໃໝ່ຄລິບໜ້າ.